စီၤလူၤကၣ် အဆၢဒိၣ် 19 အဆၢဘိလၢထီစိၤလၢ 10။ တၢ်အဝဲဒၣ်လ့နုာ်ခးဂာ်ယံးရံၤခိၣ်အဘိးဘၣ်နီၤ ယိၤခွါပကိးဝဲအမံၤလၢ စီၤစၤကဲအုး အဝဲလၢဂၤလီၤ။ အဝဲနီၤ မွဲပအၣ်က့ၤအခီၣ်အခိၣ် မွဲပသထံးလၢဂၤလီၤ။ ယ့ၣ်ၡူးမွဲပလါလၢဂၤလံနီၤ အၣ်ဃးယူၤဝဲတၢ် အဂၢၢ်ဖုၣ်ဒၣ်ဝဲလၢသ့ၣ်ဘၣ် လၢပကမျၢၢ်နီၤအကၠီတၢ် လံစဲးဝဲလၢယၤတၢ် ထၢၣ်ဝဲလၢကူၣ်လထ့အခံ ဘိသိ်အမိၢ်ဒၣ်ဘၣ်အဝဲနီၤ အဂဲၤဘိယီၤ မိၢ်ဂဲၤဝဲလၢဖၢသးနီၤလီၤ။ ယ့ၣ်ၡူးလ့ထီထီနီၤ ယူၢ်ထၣ်စၢၤဒၣ်ဘၣ်ဝဲတၢ် စံးဝဲ စီၤစၤကဲအုးဧၢ, ဂဲၤထဲလၢချံးချံးဘီ, အဂဲၤဘိယီၤ ယဘၣ်အီၤလၢနယံာ်ဖၢလၢနံၤယီၤလီၤ။ အဝဲဒၣ်စဲးလၢဝဲချံးချံးတၢ် ထိၣ်ဆၢဝဲလၢအသၢၣ်ထိၣ်အသၣ်ထိၣ်လီၤ။ ပကိးဂၤဒဲးဒၣ်ဘၣ်ဝဲတၢ် သုးဝံၤသုးလါစၢၤ စံးဝဲ, အဝဲဒၣ်လ့လၢပစဒဲဘါပူၤအီၤတၢ် မိၢ်မံၤမးဝဲလၢအယံာ်ဖၢနီၢ်ကၢ။ စီၤစၤကဲအုးဆၢထၢၣ်တၢ် လီဘၣ်ကစၢ်နီၤ ယိၤခွါ ကစၢ်ဧၢ, ယစူၢ်လၢ်ယခၣ်ကိၣ်နံၤပိနီၤ ယဖံးလၢ်ပဆၣ်ဘိလၢပိလီၤ။ တၢ်ယအံၤအမၤန့ၢ်ပၢ်လၢဂၤဂၤအဆၢလၢကဘျံးကဘျၣ်လၢမ့မ့ၢ်နီၤ ယမိၢ်ဖံးလၢ်ထဲအါနံၤအလၢ်လံာ်စၢ်လီၤ။ ယ့ၣ်ၡူးစံးဝဲ, စတုတၢ်တၢ်ဒဲးထီလၢယံာ်ယီၤအဖၢလၢနံၤယီၤလီၤ။ အဂဲၤဘိယီၤ အဝဲဒၣ်မွဲစီၤအၤဘြၤဟၣ်အဖိစ့ၢ်လီၤ။ အဂဲၤဘိယီၤ ပဆါအဖိခွါယီၤ ဂဲၤလၢဝဲ ဘိသိ်အမိၢ်အၣ်ဃးန့ၢ် ဒဲထိၣ်ဒဲးတၢ်ဒဲးပၢ်လၢအလၢမးဝဲလဖးနီၤလီၤ။ မွဲကစၢ်ယွၤအစသးထိၣ်အပရၢလီၤ။